ສະບາຍດີທຸກຄົນ, ມື້ນີ້ເຮົາມາພົບກັນ ຈະມາລົມກັນໃນຫົວຂໍ້ທີ່ວ່າ ຜັດເຂົ້າຜັດຍັງໄງໃຫ້ອະລ່ອຍ ຫຼື ຂົ້ວເຂົ້າຈັ່ງໃດໃຫ້ມັນແຊບ ໃຫ້ມັນຫອມ. ແຕ່ກ່ອນອື່ນ ມາຈະພາໃຫ້ທ່ານໄປຊົມໃນການຕຽມຄວາມພ້ອມກ່ອນທີ່ຈະເປີດຮ້ານ. ນີ້ຄື Stir Fry Station ແລະ ນີ້ຄື Ramen Station. ຕໍ່ມາກໍ Curry Station ແລະ ສຸດທ້າຍກໍເປັນ Appetizer Station. ສ່ວນ Stir Fry Station ກໍຈະມີສອງເຕົາ ສອງຫົວ ແຍກຊອດກັນຢ່າງຊັດເຈນ ເພື່ອຄວາມສະດວກໃນການທຳ. ແລະ ນີ້ເປັນຂອງຣາເມນ. ສ່ວນທາງຂ້າງນອກຄືບັສບອຍ ຫຼືວ່າເວສ ເຂົາເຈົ້າກໍຕຽມພ້ອມທຸກຢ່າງ, ຈະເປັນກ່ອງທູໂກ ຫຼືວ່າຄອນເທນເນີຕ່າງໆ ກໍຕຽມພ້ອມທຸກຢ່າງ. ແຕ່ກ່ອນອື່ນໝົດກໍຂໍເຕີມພະລັງງານຈັກໜ້ອຍກ່ອນ. ແລະແລ້ວ ອໍເດີແລກແຫກໝານກໍມາເຖິງ. ເອົາລະ ມາເຖິງຈຸດໄຄແມັກທີ່ເຮົາຈະມາເວົ້າກັນແລ້ວ ວ່າຜັດເຂົ້າຜັດຍັງໄງໃຫ້ມັນອະລ່ອຍ. ຄືຕົວຢ່າງວັນນີ້ຈະຜັດເຂົ້າຜັດກະເພົາຊີຟູດ. ທຳອິດເຮົາກໍຕ້ອງເຮັດໝໍ້ຮ້ອນໆ ຂົ້ວກະທຽມກັບໄຂ່ໃຫ້ມັນຫອມໆ ແລ້ວກໍເອົາຜັກລົງໂດຍທີ່ບໍ່ຕ້ອງລວກ, ຜັກສົດໆທີ່ທຳຄວາມສະອາດ ຫຼືວ່າລ້າງມາແລ້ວ ຄ່ອຍໆຜັດໄປເນາະ ເພື່ອໃຫ້ມັນນິ້ມ ແລ້ວກໍຫອມ. ປົກກະຕິແລ້ວຜັດເຂົ້າຜັດກະເພົາຈະບໍ່ໃສ່ໄຂ່, ແຕ່ທີ່ນີ້ແມ່ນເປັນເຂົ້າຜັດກະເພົາຊອດກະຈາ ແລ້ວປະສົມກັບຝຣັ່ງລະ ຈຶ່ງໄດ້ໃສ່ໄຂ່. ພໍຜັກມັນສະໝັ້ງໄດ້ທີ່ແລ້ວ ເຮົາກໍລົງເຂົ້າ ແລ້ວກໍຢອດພິກໄທຂາວລົງໄປໜ້ອຍໜຶ່ງເພື່ອຄວາມຫອມ ແລ້ວກໍຕີເຂົ້າໃຫ້ມັນແຕກ. ວິທີການຜັດ ເຮົາຈະກະດົກກະທະແບບນີ້ກໍໄດ້ ຫຼືຈະໃຊ້ຕະຫຼິວຄົນໄປຄົນມາກໍໄດ້ ເພື່ອໃຫ້ເຂົ້າມັນແຫ້ງ. ເຮົາອາດຈະປ່ອຍໃຫ້ໄຟເບີນຈັກເລັກຈັກນ້ອຍກໍໄດ້ນະ ເພາະວ່າມັນຈະໄດ້ຫອມ ແລ້ວມັນກໍກຽມ ເວລາໄປກິນມັນກໍຫອມກອບ. ພໍຜັດເຂົ້າມັນແຫ້ງແລ້ວ ເຮົາກໍເອົາເນື້ອລົງເນາະ, ແຕ່ອໍເດີນີ້ເປັນຊີຟູດ ກໍເອົາຊີຟູດທີ່ລວກນັ້ນລົງໄປ ແລ້ວກໍໃສ່ນ້ຳຜັດ. ຈາກນັ້ນກໍນວດເໝືອນເດີມ, ຜັດເໝືອນເດີມເພື່ອໃຫ້ມັນແຫ້ງ. ແລ້ວກໍຜັດໄປເລື້ອຍໆ, ນ້ຳຊອດມັນເຂົ້າກັບຜັກ, ເຂົ້າກັບເຂົ້າ. ຈົນສັງເກດເຫັນວ່າມັນແຫ້ງໄດ້ທີ່ແລ້ວ, ເຮົາກໍຈຶ່ງເອົາໃບເບໂຊລົງ. ແລ້ວກໍຖ້າຫາກວ່າລູກຄ້າຂໍເຜັດມາກນ້ອຍເທົ່າໃດ ເຮົາກໍໃສ່ໄປຕາມທີ່ເຂົາເຈົ້າຂໍມາ. ແລ້ວກໍຜັດອີກລອບໜຶ່ງເພື່ອໃຫ້ໃບເບໂຊມັນສຸກ ແລ້ວກໍປະສົມກັບພິກ ຫຼືໝາກເຜັດຫັ້ນ ປະສົມໃຫ້ມັນເຂົ້າກັນກັບເຂົ້າ. ຫັນວ່າມັນແຫ້ງໄດ້ທີ່ແລ້ວ ກໍເປັນອັນວ່າເສັດສິ້ນ, ກໍເອົາໃສ່ຖາດ ຫຼືວ່າໃສ່ກ່ອງໃຫ້ລູກຄ້າ. ເຫັນບໍ່ທຸກຄົນ? ມັນບໍ່ໄດ້ຍາກ, ທຸກຄົນກໍສາມາດເຮັດໄດ້ເໝືອນກັນ. ລອງໄປທຳຕາມກັນດູ. ກ່ອນຈາກກັນ, ຂໍຄວາມກະລຸນາທຸກຄົນໃຫ້ຊ່ວຍກັນກົດໄລ້, ກົດແຊ ຫຼື ກົດຕິດຕາມໃຫ້ເປັນກຳລັງໃຈແກ່ພວກເຮົາດ້ວຍເດີ້. ຈະຂໍຂອບໃຈເປັນຢ່າງສູງ ແລະ ຈຶ່ງຄ່ອຍພົບກັນໃໝ່ໃນໂອກາດຕໍ່ໄປ. ສະບາຍດີ.